ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ. ܕܥܪܢ ܡܢܘܟܘܢ ܚܕܐ ܓܗܐ ܐܚܪܬܐ، ܡܟܡܠܚ موضوع ܕܝܢ ܘܕܝܠܗ ܚܘܦܛܐ ܫܟܝܢܝܐ، ܙܪܘܥܬܢܝܐ ܓܘ ܐܘܚܕܢܘܬܐ ܕܥܝܪܩ. ܡܘܕܟܪ ܗܘܐ ܠܢ ܒܘܬ ܙܪܘܥܬܐ ܓܘ ܥܝܪܩ، ܘܐܡܝܪܢ ܙܪܘܥܬܐ طبعا ܝܠܗ ܚܕ ܚܘܦܛܐ ܪܒܐ ܐܢܢܩܝܐ ܓܘ ܐܘܚܕܢܘܬܐ ܕܥܝܪܩ، ܘܗܪ ܗܕܟ ܫܟܝܢ̈ܐ ܕܐܘܚܕܢܘܬܐ ܕܥܝܪܩ ܣܢܩܝ ܗܘܘ ܠܕܐܘܐ ܚܘܦܛܐ، ܘتقريبا ܡܨܚ ܐܡܪܚ 50% ܡܢ ܫܛܝܚܘܬܐ ܕܐܪܥܬܐ ܕܐܘܚܕܢܘܬܐ ܕܥܝܪܩ ܦܝܫ ܠܗ ܡܘܦܠܚܐ ܩܐ ܙܪܘܥܬܐ. ܘܗܪ ܗܕܟ ܚܘܦܛܐ ܐܢܢܩܝܐ ܡܢ ܥܬܝܩܘܬܐ، ܡܢ ܝܠܦ ܠܗ ܒܪܢܫܐ ܠܚܝܘܬܐ ܘܨܠܐ ܠܗ ܓܘ ܕܫܬܝܬ̈ܐ ܘܡܘܫܟܚ ܠܗ ܐܪܥܬܐ ܕܫܬܢܝܐ، ܥܒܕ ܠܗ ܚܘܦܛܐ ܕܙܪܘܥܬܐ. ܘܗܪ ܗܕܟ ܠܐ ܒܣ ܙܪܘܥܬܐ، ܐܦ ܨܢܥܬܐ، ܒܣ ܕܝܗ ܒܫܪܚܚ ܐܠܗ ܕܙܪܘܥܬܐ. ܕܪܣܐ ܕܥܒܪ ܗܘܐ ܠܗ ܫܪܚ ܗܘܐ ܠܢ ܒܘܬ ܙܪܘܥܬܐ ܓܘ ܥܝܪܩ، ܘܡܘܕܟܪܢ ܐܬܫ̈ܐ ܕܙܪܘܥܬܐ ܓܘ ܥܝܪܩ. طبعا ܐܝܬܠܢ ܦܪܕܐ ܘܟܬܢܐ ܘܪܙܐ، ܘܐܝܬܠܢ ܗܪ ܗܕܟ ܕܩܠܐ ܘܫܫܡܐ، ܘܐܝܬܠܢ ܝܪܩܐ ܘܐܝܬܠܢ ܦܝܟܐ، ܟܠܝܗܝ ܕܝܗ ܡܕܟܪܚ ܠܗܝ ܓܘ شرح. ܐܟܐ ܐܝܬܠܢ، ܫܪܚ ܗܘܐ ܠܢ ܕܪܣܐ ܕܥܒܪ ܗܘܐ ܠܗ ܐܠ ܕܦܪܕܐ، ܘܐܡܝܪܢ ܦܪܕܐ ܐܝܬܠܗ ܚܛ̈ܐ ܘܣܥܪ̈ܐ، ܘܩܡ ܡܕܟܪܚ ܗܘܐ ܠܗ ܚܛ̈ܐ ܘܣܥܪ̈ܐ ܐܡܪ ܗܘܐ ܠܢ ܝܠܗܝ ܡܢ ܥܠܬ̈ܐ ܙܪܘܥܬܢܝ̈ܐ ܥܕܢ ܕܣܬܘܐ. ܝܥܢܝ ܦܝܫܝ ܙܪܝܥܐ ܒܥܕܢܐ ܕܣܬܘܐ. ܬܪܘܬܢܝܗܝ ܝܠܗ ܡܢ ܥܕܢܐ ܕܣܬܘܐ، ܝܢ ܡܨܚ ܐܡܪܚ ܡܢ ܬܐܓܪܬܐ ܣܬܘܝܬܐ. ܗܪ ܗܕܟ ܡܘܕܟܪ ܗܘܐ ܠܢ ܒܘܬ ܚܛ̈ܐ ܘܣܥܪ̈ܐ، طبعا ܣܢܩܝ ܐܠ ܕܡܦܠܬܐ ܕܟܡܝܘܬܐ ܕܡܛܪܐ ܐܠܝܗܝ، ܘمثلا ܡܐܟ ܕܐܡܪܚ ܫܘܦܐ ܕܝܗܝ، ܐܪܥܐ ܗܘܝܐ ܟܗܢܬܐ ܩܐ ܡܨܐ ܒܪܢܫܐ ܙܪܥ ܐܠ ܕܚܛ̈ܐ ܘܣܥܪ̈ܐ. ܗܪ ܗܕܟ ܡܘܕܟܪ ܗܘܐ ܠܢ ܐܠ ܕܟܬܢܐ، ܐܦ ܐܝ ܩܡ ܫܪܚܢ ܗܘܐ ܠܗ ܐܠܘܟܘܢ ܝܠܘܦ̈ܢ، ܐܡܝܪܢ ܟܬܢܐ ܘܪܙܐ ܬܪܘܬܢܝܗܝ ܩܡ ܫܪܚܚ ܗܘܐ ܠܗܝ، ܐܦ ܐܢܝ ܐܡܝܪܢ ܝܠܗܝ ܡܢ ܥܠܬ̈ܐ ܙܪܘܥܬܢܝ̈ܐ ܩܝܛܝ̈ܐ. ܦܪܕܐ، ܐܬܫܐ ܕܝܗ، ܚܛ̈ܐ ܘܣܥܪ̈ܐ ܝܠܗܝ ܣܬܘܝ̈ܐ، ܘܐܟܐ ܟܬܢܐ ܘܪܙܐ ܝܠܗܝ ܡܢ ܥܠܬ̈ܐ ܙܪܘܥܬܢܝ̈ܐ ܩܝܛܝ̈ܐ، ܦܝܫܝ ܙܪܝܥܐ ܒܥܕܢ ܕܩܝܛܐ. ܡܘܕܟܪ ܗܘܐ ܠܢ ܒܣ ܟܬܢܐ، ܐܡܝܪܢ ܟܐ ܦܐܫ ܙܪܝܥܐ ܒܟܠܝܗܝ ܫܘܦܢ̈ܐ ܕܐܘܚܕܢܘܬܐ ܕܥܝܪܩ، ܦܐܫ ܙܪܝܥܐ ܟܠܝܗܝ ܫܘܦܢ̈ܐ ܕܝܗ، ܘܦܪܝܫܐܝܬ، ܝܥܢܝ ܡܘܕܟܪ ܗܘܐ ܠܢ ܟܬܢܐ ܦܐܫ ܙܪܝܥܐ ܡܢܕܝ ܩܕܡܝܬܐ ܓܘ ܟܪܟܘܟ ܘܕܝܠܐ ܘܒܒܠ. ܪܙܐ، ܩܡ ܫܪܚܢ ܗܘܐ ܠܗ ܐܦ ܗܘܐ ܐܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܦܐܫ ܙܪܝܥܐ ܒܥܕܢܐ ܕܩܝܛܐ، ܘܐܦ ܗܘܐ ܦܐܫ ܙܪܝܥܐ ܓܘ ܫܘܦܢ̈ܐ ܕܗܘܝ ܓܘܝܗܝ ܕܫܬܝܬ̈ܐ. ܒܫܡܐ ܡܢ ܕܗܘܝ ܫܘܦܢ̈ܐ ܕܛܘܪ̈ܢܐ ܝܢ ܫܘܦܢ̈ܐ ܕܡܘܬܛܘܪ̈ܝܐ، ܣܒܒ ܣܢܝܩܐ ܝܠܗ ܐܠ ܕܦܫܝܛܘܬܐ ܘܪܘܝܚܘܬܐ ܕܐܪܥܬܐ. ܦܐ ܐܟܐ ܐܡܝܪܢ ܗܘܦܪܟܝܐ ܩܕܡܝܬܐ ܕܦܝܫܐ ܓܘ ܕܝܗ ܙܪܥܬܐ ܪܙܐ ܒܟܡܝܘܬܐ ܒܘܫ ܪܒܬܐ، ܡܘܕܟܪ ܗܘܐ ܠܢ، ܐܡܪ ܗܘܐ ܠܢ ܝܠܗ ܗܘܦܪܟܝܐ ܕܢܓܦ. ܐܟܐ ܐܢ ܐܬܚ ܫܩܠܚ ܠܗ ܓܘ ܟܠܗ ܐܘܚܕܢܘܬܐ ܕܥܝܪܩ. ܟܠܗ ܐܘܚܕܢܘܬܐ ܕܥܝܪܩ ܝܠܗ ܢܓܦ. ܗܪ ܗܕܟ ܫܩܠܚ ܠܗ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܦ ܐܝ ܐܝܬܠܗ ܗܘܦܪܟܝܐ ܕܦܐܫ ܙܪܝܥܐ ܓܘ ܕܝܗ ܪܙܐ. ܐܡܝܪܢ ܪܙܐ ܦܐܫ ܙܪܝܥܐ ܓܘ ܢܓܦ. طبعا ܡܦܪܝܐ ܐܝܐ ܒܕܪܓܐ ܩܕܡܝܬܐ ܒܟܡܝܘܬܐ ܕ44% ܡܢ ܟܘܢܫܐ ܕܟܠܗ ܐܘܚܕܢܘܬܐ ܕܥܝܪܩ. ܘܗܪ ܗܕܟ ܡܦܪܝܐ طبعا ܒܬܪ ܡܢ ܕܝܗ ܢܓܦ ܐܝܬܠܢ ܗܘܦܪܟܝܐ ܕܡܘܬܢܐ ܘܩܕܣܝܐ، ܒܬܪ ܡܢ ܕܝܗ ܡܘܬܢܐ ܘܩܕܣܝܐ. ܐܝܐ ܒܕܪܓܐ ܬܪܝܢܐ ܘܐܝܐ ܒܕܪܓܐ ܬܠܝܬܝܐ ܘܐܝܐ ܒܕܪܓܐ ܩܕܡܝܐ. ܐܟܐ ܝܠܘܦ̈ܢ ܚܒܝܒ̈ܐ، ܪܙܐ طبعا ܝܠܗ ܐܡܝܪܝ ܛܠܘܟܘܢ ܬܘܪܣܝܐ ܩܕܡܝܐ ܠܒܪܢܫܐ، ܘܡܦܪܝܢܘܬܐ ܕܝܗ ܗܘܝܐ 44% ܓܘ ܢܓܦ، ܝܥܢܝ ܪܒܐ ܝܠܗ ܡܦܪܝܢܘܬܐ ܕܡܦܪܐ ܠܗ. ܐܟܐ ܐܡܝܪܢ ܓܘ ܐܩܠܝܡܐ ܕܟܘܪܕܣܬܢ، ܐܟܐ ܝܠܗ ܓܘ ܥܝܪܩ طبعا، ܐܢܐ ܐܘܚܕܢܘܬܐ ܓܘ ܥܝܪܩ. ܐܬܝ ܠܗ ܡܣܕܪܐ ܩܕܡܝܐ ܢܓܦ، ܡܘܬܢܐ ܬܪܝܢܐ، ܩܕܣܝܐ ܬܠܝܬܝܐ. ܐܢ ܐܬܚ ܫܩܠܚ ܠܗ ܓܘ ܐܩܠܝܡܐ ܟܘܪܕܣܬܢ ܕܥܝܪܩ، ܐܝܟܐ ܐܝܬ ܒܘܫ ܙܪܝܥܐ ܐܟܐ ܪܙܐ ܒܬ ܐܡܪܚ ܣܠܝܡܢܝܐ ܚܕ، ܬܪܝ ܐܪܒܝܠ، ܬܠܬܐ ܕܗܘܟ. ܐܝܐ ܒܣܕܪܐ ܩܕܡܝܐ ܐܪܒܝܠ ܬܪܝܢܐ، ܘܕܗܘܟ ܣܕܪܐ ܬܠܝܬܝܐ. ܐܢ ܐܬܝ ܐܡܪܝ ܠܢ مثلا ܫܘܐܠܐ، ܐܢ ܒܩܪܝ ܠܢ، ܐܡܪܝ ܐܬܐ ܕܪܓܐ ܩܕܡܝܐ ܙܪܥܬܐ ܕܪܙܐ ܓܘ ܐܩܠܝܡܐ ܕܟܘܪܕܣܬܢ. ܝܥܢܝ ܠܐ ܐܡܪܝ ܠܢ مثلا ܓܘ ܟܠܗ عراق، ܠܐ. ܐܢ ܐܡܪܝ ܠܢ ܒܣ ܓܘ ܐܩܠܝܡܐ ܕܟܘܪܕܣܬܢ، ܒܬ ܐܡܪܚ سليمانية ܕܪܓܐ ܩܕܡܝܐ. ܐܢ ܐܡܪܝ ܠܢ ܓܘ عراق ܟܠܗ، ܒܬ ܐܡܪܚ نجف. ܝܥܢܝ ܟܠܗ ܐܝܐ ܐܘܚܕܢܘܬܐ ܕعراق، ܐܢ ܐܡܪܝ ܠܢ ܐܝܟܐ ܒܘܫ ܦܐܫ ܡܦܪܝܢܘܬܐ، مثلا ܒܬ ܐܡܪܝ ܠܢ نجف، ܒܬ ܐܡܪܝ ܠܢ سليمانية، ܒܬ ܐܡܪܝ ܠܢ دهوك، ܒܬ ܐܡܪܝ ܠܢ قادسية. ܐܚܢܝ ܡܐ ܒܬ ܝܗܒܚ جواب؟ ܒܬ ܐܡܪܚ نجف. ܒܣ ܐܢ ܒܩܪܝ ܠܢ ܒܣ ܓܘ ܐܩܠܝܡܐ ܕܟܘܪܕܣܬܢ، ܕܪܓܐ ܩܕܡܝܬܐ ܒܬ ܐܡܪܚ سليمانية. ܐܢ ܟܠܗ ܐܘܚܕܢܘܬܐ ܒܣ ܝܠܗ نجف. ܗܪ ܗܕܟ، ܝܠܘܦܢ ܚܒܝܒ̈ܐ، ܐܝܬܠܢ ܐܢܐ محافظات ܕܠܐ ܦܐܫ ܙܪܝܥܐ ܪܙܐ ܓܘܝܗܝ، ܓܘ ܟܠܗ ܐܘܚܕܢܘܬܐ ܕعراق، ܝܠܗ بغداد وأنبار وبابل وكربلاء وصلاح الدين. ܐܢܐ ܫܘܦܢ̈ܐ ܡܕܝܢܬ̈ܐ ܝܢ ܗܘܦܪܟܝܐ ܠܐ ܦܐܫ ܙܪܝܥܐ ܪܙܐ ܓܘܝܗܝ، ܣܒܒ ܐܪܥܐ ܕܝܗܝ ܠܐ ܝܠܗ ܚܫܚܬܐ ܩܐ ܙܪܥܬܐ. ܝܠܘܦܢ، ܗܠ ܠܐܟܐ ܦܪܩܐ ܝܠܗ ܐܢܐ موضوع ܕܝܢ، ܕܪܣܐ ܕܥܒܪ ܗܘܐ ܠܗ، إعادة ܩܡ ܥܒܕܢ ܐܠܝܟܘܢ. ܐܬܚ، ܕܪܣܐ ܕܐܕܝܘܡ ܝܠܗ ܕܩܠܐ. طبعا ܕܩܠܐ ܝܠܗ ܩܙܒܐ. ܕܩܠܐ ܝܠܗ ܡܢ ܥܠܬ̈ܐ ܬܘܪ̈ܣܝܐ ܕܒܪܢܫܐ. ܝܥܢܝ ܒܪܢܫܐ ܣܢܝܩܐ ܝܠܗ ܐܠ ܕܩܠܐ، ܡܐܟ ܕܝܠܗ ܣܢܝܩܐ ܐܠ ܕܐܢܝ ܐܚܪ̈ܢܐ ܥܠܬ̈ܐ ܙܪܥܬܢܝ̈ܐ. ܦܐ ܐܬܚ ܚܙܚ ܕܩܠܐ ܐܝܟܐ ܦܐܫ ܙܪܝܥܐ. طبعا ܕܩܠܐ ܣܢܝܩܐ ܝܠܗ ܐܠ ܕܪܓܐ ܕܚܡܝܡܘܬܐ ܪܒܐ ܪܡܢܬܐ ܘܙܠܓܐ ܕܫܡܫܐ ܕܗܘܝ ܒܪܘܙܐ. ܘܗܪ ܗܕܟ ܚܕܪ ܫܘܦܢ̈ܐ ܕܗܘܝ ܦܪܝܘܬܐ ܕܡܝܐ. ܕܩܠܐ ܣܢܝܩܐ ܝܠܗ ܐܠ ܕܪܓܐ ܕܚܡܝܡܘܬܐ ܥܠܝܬܐ ܘܙܠܓܐ ܕܫܡܫܐ ܒܪܘܙܐ، ܘܒܬ ܐܡܪܚ ܘܦܪܝܘܬܐ ܕܡܝܐ. طبعا ܪܒܐ مهم ܝܠܗ ܦܪܝܘܬܐ ܕܡܝܐ، خاصة ܚܕܪ ܫܛܐ ܥܪܒܝܐ ܦܐܫ ܙܪܝܥܐ. ܐܢ ܦܢܝܬ̈ܐ ܕܗܘܝ ܚܕܪ ܫܛܐ ܥܪܒܝܐ ܘܥܘܒܐ ܥܪܒܝܐ. ܣܒܒ ܣܢܝܩܐ ܝܠܗ ܕܩܠܐ ܐܠ ܡܫܬܝܬܐ ܕܡܝܐ ܪܒܐ. ܘܐܝܬܘܬܐ طبعا ܕܡܝܐ ܪܒܐ، ܡܐܟ ܕܐܡܪܚ، ܐܢܢܩܝܬܐ ܝܠܗ ܩܐ ܡܫܬܝܬܐ ܕܐܢܐ ܫܘܦܢ̈ܐ ܕܗܘܝ ܙܪܝܥܐ ܓܘܝܗܝ ܕܩܠܐ. ܘܗܪ ܗܕܟ ܒܨܘܪܘܬܐ ܕܪܛܝܒܘܬܐ. ܐܦ ܗܕܟ ܒܨܘܪܘܬܐ ܕܪܛܝܒܘܬܐ ܣܢܝܩܬܐ ܝܠܗ ܩܐ ܙܪܥܝ ܕܩܠܐ. ܘܡܨܚ ܐܡܪܚ ܐܝܠܢ̈ܐ ܕܦܝܫܝ ܙܪܝܥܐ ܓܘ، ܡܢܕܝ ܩܕܡܝܐ ܡܕܟܪܚ، ܩܕܡ ܕܡܕܟܪܚ ܐܝܠܢ̈ܐ، ܕܐܡܪܚ ܐܬܝܐ ܗܘܦܪܟܝܐ ܒܙܪܥܬܐ ܕܩܠܐ ܒܣܕܪܐ ܩܕܡܝܐ ܝܠܗ فراغ. ܐܢ ܐܬܐ ܠܢ ܐܘܐ ܫܘܐܠܐ، ܣܕܪܐ ܩܕܡܝܐ ܓܘ ܙܪܥܬܐ ܕܕܩܠܐ ܡܢܝ ܝܠܗ؟ ܕܐܡܪܚ ܒܨܪܐ. ܐܝܐ ܒܘܫ ܙܪܥܐ ܐܢܐ ܐܝܠܢ̈ܐ ܐܢ ܕܩܠܐ. طبعا ܡܦܪܝܢܘܬܐ ܕܦܚܡܘܬܐ ܕܟܘܢܫܐ، ܕܝ ܡܦܪܝܐ ܠܗ ܐܝܐ محافظة ܝܠܗ تقريبا 45 ܓܘ 100. 45 ܓܘ 100 ܡܢ ܡܦܪܝܢܘܬܐ ܕܕܩܠܐ ܕܝ ܡܦܪܝܐ ܠܗ ܡܢ ܟܘܢܫܐ ܕܟܠܗ ܐܘܚܕܢܘܬܐ. ܝܥܢܝ ܐܢ ܐܬܐ ܠܢ ܫܘܐܠ ܐܝܢܝ ܐܘܚܕܢܘܬܐ ܒܘܫ ܡܦܪܐ، ܦܚܠܬܐ، ܗܘܦܪܟܝܐ ܓܘ ܐܘܚܕܢܘܬܐ ܕܥܝܪܩ ܒܘܫ ܡܦܪܐ ܐܠ ܙܪܥܬܐ ܕܕܩܠܐ، ܒܬ ܐܡܪܚ ܒܨܪܐ. ܐܝܐ ܐܬܝܐ ܠܢ ܒܣܕܪܐ ܩܕܡܝܐ ܓܘ ܡܦܪܝܢܘܬܐ ܘܡܦܪܝܐ 45 ܡܢ 100 ܡܢ ܟܘܢܫܐ ܕܐܝܬܠܢ ܐܠ ܬܡܪܐ ܕܝ ܡܦܠܛܐ ܠܗ. ܒܣ ܙܪܥܬܐ ܕܐܝܠܢ̈ܐ، ܙܪܥܬܐ ܕܐܝܠܢ̈ܐ ܕܩܠܐ ܦܚܡܘܬܐ ܓܘ ܒܨܪܐ ܝܠܗ، ܝܠܘܦܢ ܚܒܝܒ̈ܐ، ܝܠܗ 40 ܓܘ 100. ܐܝ 40 ܓܘ 100 ܐܝܐ ܝܠܗ ܐܝܠܢ̈ܐ. ܐܝܠܢ̈ܐ. ܒܣ ܡܦܪܝܢܘܬܐ ܕܩܙܒ̈ܐ، ܐܢܐ ܕܩܠܐ ܕܝ ܡܥܠܒܝ ܬܡܪ̈ܐ ܘأنواع ܕܝܗܝ ܝܠܗ 45 ܓܘ 100 ܡܢ ܟܘܢܫܐ ܕܐܘܚܕܢܘܬܐ ܟܠܗ ܗܘܦܪܟܝܐ ܕܒܨܪܐ ܝܢ ܦܠܛܐ ܠܗ. ܐܟܐ ܡܦܪܝܢܘܬܐ ܩܡ ܡܕܟܪܚ ܠܗ ܠܘܟܘܢ ܝܠܘܦܢ ܚܒܝܒ̈ܐ، ܒܣܕܪܐ ܬܪܝܢܐ ܐܬܝܐ ܠܢ ܕܝܠܐ ܘܢܨܪܝܐ. ܐܚܢܝ ܐܡܪܢ ܒܨܪܐ ܝܠܗ ܩܕܡܝܬܐ، ܬܪܝ ܝܠܗ ܕܝܠܐ، ܘܬܠܬܐ ܝܠܗ ܢܨܪܝܐ. ܐܝܐ ܒܣܕܪܐ ܬܪܝܢܐ ܘܐܝܐ ܒܣܕܪܐ ܬܠܝܬܝܐ ܡܢ ܡܦܪܝܢܘܬܐ، ܝܥܢܝ ܐܬܐ ܠܘܟܘܢ ܫܘܐܠܐ ܝܠܘܦ̈ܢ ܚܒܝܒ̈ܐ، ܐܝܢܝ ܗܘܦܪܟܝܐ ܟܐ ܡܦܪܐ ܕܩܠܐ ܒܣܕܪܐ ܩܕܡܝܐ ܓܘ ܐܘܚܕܢܘܬܐ ܕܥܝܪܩ؟ ܡܨܝܬܘܢ ܐܡܪܝܬܘܢ ܒܨܪܐ. ܐܢ ܐܡܪܝ ܠܘܟܘܢ ܬܪܝܢܐ ܕܝܠܐ، ܬܠܝܬܝܐ ܢܨܪܝܐ. ܒܘܫ ܐܢܐ ܟܐ ܡܦܪܝ ܡܢ ܟܠܗ ܫܘܦܢ̈ܐ ܕܐܘܚܕܢܘܬܐ ܕܥܝܪܩ. طبعا ܙܪܥܬܐ ܕܕܩܠܐ ܝܠܗ ܚܕ ܬܘܪܣܝܐ ܡܢ ܥܬܝܩܘܬܐ ܒܪܢܫܐ ܝܠܗ ܙܪܝܥܐ ܠܗܝ، وطبعا ܣܢܝܩܐ ܝܠܗ ܐܡܪܝ ܛܠܘܟܘܢ ܕܪܓܐ ܩܕܡܝܬܐ ܫܘܦܢ̈ܐ ܦܢܝܬܐ ܕܗܘܝ ܩܘܪܒܐ ܕܫܛܐ ܥܪܒܝܐ ܠܡܪܙܢܐ ܕܝܗ ܘܥܘܒܐ ܥܪܒܝܐ، ܝܥܢܝ ܦܪܝܘܬܐ ܕܡܝ̈ܐ ܐܝܟ ܝܠܗ ܡܕܟܘܪܐ. ܘܗܪ ܗܕܟ ܣܢܝܩܬܐ ܝܠܗ ܐܠܬ ܙܠܓܐ ܫܡܫܐ ܒܪܘܙܐ ܘܕܪܓܐ ܕܚܡܝܡܘܬܐ ܪܡܢܬܐ ܘܒܨܘܪܘܬܐ ܕܪܛܝܒܘܬܐ، ܐܢܐ ܟܠܗ ܣܢܝܩܐ ܝܠܗ ܩܐ ܕܩܠܐ ܩܕ ܗܘܝ ܠܢ ܐܢܐ ܦܐܪ̈ܐ. ܘܗܪ ܗܕܟ ܕܩܠܐ ܝܠܗ ܬܘܪܣܝܐ ܕܒܪܢܫܐ، ܘܐܢ ܐܚܪ̈ܢܐ ܟܐ ܡܘܪܝ ܠܗ ܓܘ ܕܨܢܘܥܬܐ. ܝܥܢܝ ܕܩܠܐ ܕܝ ܙܪܥܝ ܠܗ ܡܘܪܝ ܠܗ ܓܘ ܕܨܢܘܥܬܐ. ܐܝܟ ܡܐ ܡܢܕܝ مثلا ܨܢܘܥܬܐ ܐܝܬܠܢ، ܐܝܟ ܨܢܘܥܬܐ ܕܬܡܪ̈ܐ، مثلا ܕܥܒܕܝ ܠܢ ܪܘܒܐ، ܕܥܒܕܝ ܠܢ مثلا ܒܣܟܘܝܬ̈ܐ، ܚܠܐ، ܐܢܐ ܟܠܗ ܝܠܗ ܐܝܡܢ ܕܥܒܪܝ ܐܢܐ ܕܩܠܐ ܓܘ ܡܨܢܥ̈ܐ. ܝܠܘܦܢ ܐܟܐ ܦܪܩܐ ܝܠܗ ܕܩܠܐ. ܡܢܕܝ ܐܚܪܢܐ ܫܪܚ ܠܘܟܘܢ ܒܘܬ صفحة 19، ܒܘܬ ܫܫܡܐ ܐܝܬܠܢ. ܐܦ ܐܝܐ ܫܫܡܐ ܡܨܚ ܐܡܪܚ ܫܫܡܐ ܝܠܗ ܡܢ ܥܠܬܐ ܩܝܛܝܐ. ܘܝܠܗ ܬܘܪܣܝܐ ܒܪܢܫܐ. ܐܢܐ ܦܝܫܝ ܙܪܝܥܐ ܥܠ ܥܕܢܐ ܕܩܝܛܐ. ܦܝܫܝ ܙܪܝܥܐ ܒܥܕܢܐ ܕܩܝܛܐ. ܝܥܢܝ ܐܢ ܐܡܪܝ ܠܢ ܫܫܡܐ ܐܝܡܢ ܝܠܗ ܙܪܝܥܐ ܠܗ؟ ܒܩܝܛܐ، ܒܬܫܪܝܬܐ، ܪܒܝܥܐ، ܣܬܘܐ، ܕܐܡܪܚ ܐܚܢܝ ܒܬ ܩܝܛܐ. ܘܐܟܐ ܦܝܫܝ ܙܪܝܥܐ ܒܥܕܢܐ ܕܩܝܛܐ، ܘܐܟܐ ܝܠܗ ܬܘܪܣܝܐ ܪܫܝܐ ܐܡܪܝ ܛܠܘܟܘܢ ܐܠ ܕܒܪܢܫܐ، ܘܗܪ ܗܕܟ ܦܝܫܝ ܙܪܝܥܐ، ܝܥܢܝ ܡܨܚ ܡܦܠܛܚ ܡܢܝܗܝ ܕܫܫܡܐ ܡܛܪܣܬܐ، ܝܥܢܝ ܐܝܡܢ ܕܥܒܪܝ ܓܘ ܨܢܘܥܬܐ، ܫܫܡܐ ܥܒܕܝ ܠܢ ܨܒܘܢܐ ܘܙܝܬܐ. ܡܨܚ ܡܦܠܛܚ ܡܢܝܗܝ ܨܒܘܢܐ ܘܙܝܬܐ. ܝܬܪܢܚ ܡܢ ܫܫܡܐ، ܝܥܢܝ ܥܕܐ ܕܝܠܗ ܐܝܐ مثلا ܙܪܥܬܐ ܣܢܩܚ ܐܠܗ ܕܝܗ، ܗܪ ܗܕܟ ܡܨܝ ܡܘܪܝ ܠܗ ܓܘ ܨܢܘܥܬܐ ܡܛܪܣܬܐ ܨܒܘܢܐ ܘܙܝܬܐ، ܝܥܢܝ ܐܝܬ ܠܗ ܐܢܢܩܝܘܬܐ ܐܩܢܘܡܝܬܐ ܩܐ ܚܝܘܬܐ ܕܒܪܢܫܐ. ܗܪ ܗܕܟ ܡܨܚ ܐܡܪܚ، ܝܥܢܝ ܡܢ ܒܬܪ ܫܫܡܐ ܐܝܬܠܢ ܦܝܟܐ. ܦܝܫܝ ܙܪܝܥܐ ܦܝܟܐ ܓܘ ܐܘܚܕܢܘܬܐ ܥܝܪܩ ܘܐܦ ܝܪܩܐ. خضروات. طبعا ܐܦ ܝܪܩܐ ܝܠܗ ܬܘܪܣܝܐ ܕܚܝܘܬܐ ܝܘܡܝܬܐ ܕܒܪܢܫܐ. ܐܢܫ̈ܐ ܟܡܐ ܕܚܙܚ ܙܪܝܥܐ ܝܠܗ ܡܢ ܥܬܝܩܘܬܐ ܘܗܠ ܐܕܝܘܡ ܝܘܡܐ ܡܦܠܚܝ ܠܗ ܙܪܥܬܐ ܕܝܪܩܐ. وطبعا احتياجات ܕܝܗ ܝܠܗ ܡܠܝ مثلا ܐܝܡܢ ܙܪܥܝ ܠܗ ܥܒܕܝ استيراد ܡܢ ܒܪܝܐ ܕܐܬܪܐ، ܣܒܒ ܣܢܝܩܐ ܝܠܗ ܐܠ ܕܐܢܐ ܝܪܩܐ، ܐܠ ܕخضروات. ܘܐܟܐ ܐܝܬܠܢ ܐܡܪܝ ܛܠܘܟܘܢ ܝܠܘܦܢ ܚܒܝܒ̈ܐ، ܐܦ ܦܝܫܝ ܙܪܝܥܐ ܦܝܟܐ، ܐܝܟ ܡܐ ܡܢܕܝ ܐܝܬܠܢ ܦܝܟܐ ܕܦܝܫܝ ܙܪܝܥܐ ܓܘ ܟܠܗ ܐܘܚܕܢܘܬܐ ܕܥܝܪܩ، ܐܝܟ ܐܪܡܘܢܐ ܘܦܘܪܬܩܠܐ ܘܠܝܡܘܢܐ ܘܐܚܪܢܐ ܘܚܘܚܐ ܘܦܣܬܩܐ ܘܓܘܙܐ. ܐܢܐ ܦܝܫܝ ܙܪܝܥܐ ܓܘ ܕܐܘܚܕܢܘܬܐ ܕܥܝܪܩ ܟܠܗ. وطبعا ܗܪ ܗܕܟ ܐܦ ܚܒܘܫܐ ܐܝܬܠܢ. ܩܡ ܕܟܪܚ ܠܗ ܐܪܡܘܢܐ ܘܦܘܪܬܩܠܐ ܘܠܝܡܘܢܐ ܘܚܒܘܫܐ ܘܦܣܬܩܐ ܘܓܘܙܐ ܘܚܒܘܫܐ. ܐܢܐ ܝܠܗܝ ܡܢ ܐܕܫ̈ܐ ܕܦܐܪ̈ܐ ܘܦܝܟܐ ܕܦܝܫܝ ܙܪܝܥܐ ܓܘ ܐܘܚܕܢܘܬܐ ܕܥܝܪܩ. طبعا ܒܝܢܬ ܕܐܢܐ ܐܕܫ̈ܐ ܕܐܝܠܢܐ ܕܦܝܫܝ ܙܪܝܥܐ ܙܪܥܝ ܒܝܢܬܝܗܝ ܐܝܠܢܐ ܕܕܩܠܐ. ܛܡܐܝ ܙܪܥܝ ܐܝܠܢܐ ܕܕܩܠܐ ܒܝܢ ܕܐܢܐ، ܒܝܢ مثلا ܐܪܡܘܢܐ ܘܒܝܢ ܦܘܪܬܩܠܐ ܘܒܝܢ مثلا ܡܐܟ ܕܐܡܪܚ ܥܢܒܐ، ܒܝܢ ܕܐܢܐ ܟܠܗ مثلا ܙܪܥܝ، ܒܝܢ ܠܝܡܘܢܐ ܘܓܘܙܐ ܘܐܢܐ ܟܠܗ ܙܪܥܝ ܠܢ ܕܩܠܐ. ܟܐ ܙܪܥܝ ܚܕܟܡܐ ܐܝܠܢ̈ܐ ܢܨܒܝ ܠܗܝ ܡܢ ܕܐܢܐ، ܛܡܐ ܡܐܟ ܕܐܡܪܚ ܣܢܝܩܐ ܝܠܗ ܐܠ ܛܠܠܬܐ ܕܝܗܝ. ܛܠܠܬܐ ܩܕ ܗܘܝܐ ܩܕ ܚܡܝ ܠܗܝ ܡܢ ܙܠܓܐ ܫܡܫܐ، ܘܗܪ ܗܕܟ ܩܕ ܡܨܐ ܒܪܢܫܐ ܡܐܟ ܕܐܡܪܚ ܥܒܕ ܚܘܦܛܐ ܕܝܗ ܐܝܡܢ ܕܫܩܠ ܚܕ ܝܘܬܪܢܐ ܡܢ ܕܐܢܐ ܐܝܠܢ̈ܐ ܕܦܝܫܝ ܙܪܝܥܐ. ܘܗܪ ܗܕܟ ܕܐܡܪܚ ܦܝܫܝ ܙܪܝܥܐ ܐܝܠܢ̈ܐ ܕܦܘܪܬܩܠܐ ܘܠܝܡܘܢܐ، ܦܝܫܝ ܙܪܝܥܐ ܐܝܠܢ̈ܐ ܦܘܪܬܘܩܠܐ ܘܠܝܡܘܢܐ. ܕܪܓܐ ܩܕܡܝܐ، ܐܝܟܐ ܦܝܫܝ ܙܪܝܥܐ ܐܝܠܢ̈ܐ ܕܦܘܪܬܘܩܠܐ ܘܠܝܡܘܢܐ؟ ܓܘ ܒܓܕܕ. ܒܬܪ ܡܢܗ ܕܝܐ، ܕܝܠܐ. ܝܥܢܝ ܐܝܐ ܒܣܕܪܐ ܩܕܡܝܐ ܘܐܝܐ ܒܣܕܪܐ ܬܪܝܢܐ ܦܝܫܝ ܙܪܝܥܐ ܐܢܐ ܐܕܫ̈ܐ. طبعاً ܦܝܫܝ ܙܪܝܥܐ ܓܘ ܡܕܝܢܬ̈ܐ ܐܚܪ̈ܢܐ، ܡܐܟ ܕܐܡܪܚ ܓܘ ܣܠܝܡܢܝܐ، ܓܘ ܐܩܠܝܡܐ ܕܟܘܪܕܣܬܢ، ܘܦܝܫܝ ܙܪܝܥܐ ܓܘ ܕܗܘܟ ܘܐܪܒܝܠ ܘܗܪ ܗܕܟ. طبعاً ܠܐ ܙܪܥܝ ܪܒܐ ܐܢܐ ܫܘܦܢ̈ܐ ܡܢܝܗܝ، ܒܣ ܒܕܪܓܐ ܩܕܡܝܐ ܐܡܪܝ ܛܠܝܟܘܢ ܓܘ ܕܒܓܕܕ ܘܕܝܠܐ ܒܘܫ ܐܝܬܠܗ ܙܪܝܥܐ. طبعاً ܐܪܡܘܢܐ ܦܝܫܝ ܙܪܝܥܐ ܕܪܓܐ ܩܕܡܝܬܐ ܓܘ ܒܓܕܕ. ܐܪܡܘܢܐ ܦܝܫܝ ܙܪܝܥܐ ܕܪܓܐ ܩܕܡܝܬܐ ܓܘ ܒܓܕܕ، ܒܘܫ ܪܒܐ ܡܢ ܡܐ ܕܝܗܘܝ ܙܪܝܥܐ ܓܘ ܕܘܟܢ̈ܐ ܐܚܪ̈ܢܐ. ܘܚܪܬܐ ܒܬܪ ܡܢܗ ܕܝܐ ܕܝܠܐ ܘܟܪܒܠܐ. ܬܪܝ ܕܝܠܐ، ܬܠܬܐ ܟܪܒܠܐ. ܘܒܟܡܝܘܬܐ ܐܢܐ ܬܠܬܢܝ ܗܘܦܪܟܝܐ ܝܠܘܦܢ ܒܟܡܐ ܝܡܦܪܝ ܒܙܪܥܬܐ ܕܐܢܐ ܐܕܫ̈ܐ ܕܐܪܡܘܢܐ ܝܠܗ 70%. ܦܚܡܘܬܐ ܕ70%. ܐܢ ܐܬܐ ܠܘܟܘܢ ܫܘܐܠܐ، ܦܝܫܝ ܙܪܝܥܐ ܐܪܡܘܢܐ ܓܘ ܒܓܕܕ ܘܕܝܠܐ ܘܟܪܒܠܐ، ܟܡܝܘܬܐ ܕفراغ، ܐܘ فراغ ܡܝܬܝ ܠܘܟܘܢ، ܬܐܡܪܝܬܘܢ 70%. ܐܢ ܐܡܪܝ ܠܘܟܘܢ ܦܝܫܝ ܙܪܝܥܐ ܐܪܡܘܢܐ ܒܟܡܝܘܬܐ ܕ70% ܘܒܕܪܓܐ ܩܕܡܝܐ ܓܘ ܗܘܦܪܟܝܐ، ܬܐܡܪܝܬܘܢ ܒܓܕܕ ܩܕܡܝܐ. ܓܘ ܒܓܕܕ. ܐܢ ܐܡܪܝ ܠܘܟܘܢ ܬܪܝܢܐ ܕܝܠܐ، ܬܠܝܬܝܐ ܟܪܒܠܐ. ܐܝܐ بالنسبة ܠܕܐܪܡܘܢܐ. ܘܐܟܐ ܐܝܬܠܢ ܝܠܘܦܢ ܚܒܝܒ̈ܐ ܦܝܫܝ ܙܪܝܥܐ طبعاً ܙܝܬܘܢܐ، ܙܝܬܘܢܐ ܐܦ ܗܝ مهم ܝܠܗ. ܚܫܒܢ ܚܕ ܫܘܐܠܐ ܗܘܐ ܡܬܝ ܠܗ ܛܐ ܝܠܘܦܢ ܚܒܝܒ̈ܐ وزاري، ܙܝܬܘܢܐ ܦܝܫܝ ܙܪܝܥܐ ܓܘ ܡܕܝܢܬܐ فراغ ܕܪܓܐ ܩܕܡܝܐ. ܝܥܢܝ ܕܪܓܐ ܩܕܡܝܐ ܙܝܬܘܢܐ ܐܝܟܐ ܦܝܫܝ ܙܪܝܥܐ؟ ܬܐܡܪܝܬܘܢ ܓܘ ܕܡܘܨܠ. ܝܢ ܐܢ ܡܝܬܝ ܠܘܟܘܢ ܢܝܢܘܐ، نفس ܕܡܢܕܝ ܝܠܗ. ܐܢ ܟܬܒܝ ܠܘܟܘܢ ܓܘ اختيارات ܢܝܢܘܐ، ܠܐ ܟܬܒܝ ܠܘܟܘܢ ܡܘܨܠ، نفس ܕܡܢܕܝ ܝܠܗ. ܢܝܢܘܐ ܘܡܘܨܠ ܚܕ ܝܠܗ. ܕܪܓܐ ܩܕܡܝܐ ܙܝܬܘܢܐ ܓܘ ܡܕܝܢܬܐ ܕܡܘܨܠ ܘܢܝܢܘܐ. ܐܢ ܐܡܪܝ ܠܘܟܘܢ ܟܡܝܘܬܐ ܕܟܡܐ ܦܝܫܝ ܙܪܝܥܐ ܐܢܐ ܙܝܬܘܢܐ، ܬܐܡܪܝܬܘܢ 72%. نفس ܕܡܢܕܝ، ܡܐܟ ܐܟܐ ܡܒܩܪܢ ܠܘܟܘܢ سؤال، ܗܪ ܗܕܟ. ܕܐܡܪܝ ܠܘܟܘܢ ܦܝܫܝ ܙܪܝܥܐ ܙܝܬܘܢܐ ܒܕܪܓܐ ܩܕܡܝܐ، ܟܡܝܘܬܐ ܕ72% ܓܘ ܗܘܦܪܟܝܐ ܕفراغ، ܬܐܡܪܝܬܘܢ ܡܘܨܠ ܝܢ ܢܝܢܘܐ. ܝܢ ܐܢ ܐܢܝ ܡܝܬܝ ܠܘܟܘܢ مثلاً، ܕܗܘܝ ܠܗ ܠܘܟܘܢ ܟܡܝܘܬܐ، ܒܣ ܐܡܪܝ ܠܘܟܘܢ ܡܕܝܢܬܐ، ܐܢ ܡܝܬܐ ܠܗ ܢܝܢܘܐ ܝܢ ܡܘܨܠ، ܚܕ ܝܠܗ، ܟܠ ܕܟܬܒܝܬܘܢ ܠܗ ܕܪܣܬ ܝܠܗ. ܕܪܓܐ ܩܕܡܝܬܐ ܝܠܗ ܐܝܐ. ܦܘܪܡܐ ܠܘܟܘܢ ܝܠܘܦܢ ܚܒܝܒ̈ܐ، ܘܗܪ ܗܕܟ ܦܝܫܝ ܙܪܝܥܐ ܦܣܬܩܐ، ܘܐܟܐ ܐܝܬܠܢ ܘجوز، ܦܝܫܝ ܙܪܝܥܐ ܦܚܠܬܐ، ܦܣܬܩܐ ܘܓܘܙܐ ܓܘ ܗܘܦܪܟܝܐ فراغ. ܝܥܢܝ ܒܘܫ ܪܒܐ ܙܪܥܝ ܦܣܬܩܐ ܘܓܘܙܐ ܓܘ ܣܠܝܡܢܝܐ. ܦܘܪܡܐ ܠܘܟܘܢ ܝܠܘܦܢ ܚܒܝܒ̈ܐ، ܐܢܐ ܝܠܗ ܐܕܫ̈ܐ ܕܙܪܥܬܐ ܓܘ ܐܘܚܕܢܘܬܐ ܕܥܝܪܩ. ܝܥܢܝ ܡܨܝܬܘܢ ܐܡܪܝܬܘܢ، ܐܟܐ ܡܨܝܬܘܢ ܡܢ ܟܬܒܐ ܝܠܘܦܢ، ܝܥܢܝ ܟܠ ܚܕ ܡܢܕܝ ܕܝܢ ܫܪܚ ܠܘܟܘܢ، ܒܠܟܐ ܕܚܕܟܡܐ ܡܢܕܝܢ̈ܐ ܠܐ ܝܘܚ ܡܕܟܘܪܐ ܠܘܟܘܢ، ܝܘܚ ܡܢܫܘܝܐ ܠܗܝ، ܒܣ ܐܚܬܘܢ ܐܝܡܢ ܕܫܪܚܚ، ܐܝܡܢ ܕܚܙܝܬܘܢ ܠܢ ܕܝܘܚ ܫܪܚܐ، ܚܙܝܬܘܢ ܡܢ ܕشرح ܐܝܟܐ ܝܘܚ ܫܪܚܐ، ܒܠܟܐ ܕܚܕ ܡܢܕܝ ܗܘܚ ܢܫܝܐ ܠܗ، ܐܚܬܘܢ ܡܨܝܬܘܢ ܩܪܝܬܘܢ ܠܗ ܘܡܟܡܠܝܬܘܢ ܠܗ. ܐܟܐ ܐܝܬܠܢ ܝܠܘܦܢ ܚܒܝܒ̈ܐ، ܐܝܬܠܢ ܬܪܝ نقاط، ܡܨܝܬܘܢ ܚܙܝܬܘܢ ܟܬܒܐ ܕܝܘܟܘܢ ܓܘ ܦܬܐ ܕ20، ܡܕܟܘܪܐ ܝܠܗ ܩܛܪܐ ܙܪܥܬܢܝܐ ܓܘ ܥܝܪܩ، ܝܥܢܝ مشاكل الزراعة في العراق. ܡܨܝܬܘܢ ܟܬܒܝܬܘܢ ܫܘܐܠܐ، ܡܐ ܝܢܐ ܩܛܪܐ ܙܪܥܬܢܝܐ ܓܘ ܥܝܪܩ، ܝܥܢܝ ܡܐ مشاكل ܐܝܬܠܢ ܐܚܢܝ ܕܙܪܥܬܐ ܓܘ ܕܥܝܪܩ. ܐܝܬܠܘܟܘܢ ܐܢܐ ܬܪܝ نقاط، ܐܝܬܠܘܟܘܢ ܒܨܝܪܘܬܐ ܕܡܦܠܚܬܐ ܕܣܡܝܕܐ ܓܘ ܙܪܥܬܐ. ܝܥܢܝ ܠܝܬܠܢ ܪܒܐ أسمدة ܩܕ ܡܦܠܚܚ ܠܗ ܓܘ ܙܪܥܬܐ، ܐܘܐ ܝܠܗ ܚܕ سبب، ܚܕ مشكلة ܡܢ ܕܐܢܐ مشاكل ܕܙܪܥܬܐ ܓܘ ܥܝܪܩ. ܡܢܕܝ ܬܪܝ، ܙܝܕܬܐ ܕܦܚܡܘܬܐ ܕܡܠܚܘܬܐ ܓܘ ܥܦܪܐ ܕܥܝܪܩ. ܝܥܢܝ ܐܝܬܠܢ ملوحة ܪܒܐ ܓܘ ܕܥܦܪܐ ܕܥܝܪܩ، ܐܦ ܐܝܐ ܚܕܟܡܐ ܫܘܦܢ̈ܐ ܠܐ ܗܘܝ ܠܚܝܡܐ ܠܙܪܥܬܐ، ܦܐ ܐܦ ܐܘܐ ܦܐܫ ܡܘܕܟܪܐ كسبب من أسباب ܩܐ ܕمشكلة ܕܠܐ ܗܘܐ، ܝܥܢܝ ܡܐܟ ܕܐܡܪܚ ܙܪܥܬܐ ܪܒܬܐ ܓܘ ܐܘܚܕܢܘܬܐ ܕܥܝܪܩ. ܘܗܪ ܗܕܟ ܐܝܬܠܢ ܠܐܟܐ ܣܟܠܘܬܐ ܕܐܟܪ̈ܐ ܘܐܝܬܠܢ ܠܝܬܝܘܬܐ ܕܚܘܟܡܐ ܙܪܘܥܬܢܝܐ، ܘܐܝܬܠܢ ܠܝܬܝܘܬܐ ܕܥܘܕܪܢܐ ܠܐܟܪ̈ܐ. ܐܢܐ نقاط ܝܠܗ ܝܠܘܦ̈ܢ ܚܒܝܒ̈ܐ، ܚܦܝܙܝܬܘܢ ܠܗ. نقطة ܐܚܪܝܬܐ ܐܝܬܠܢ ܡܦܠܚܬܐ ܕܛܟܣܐ ܕܒܪܝܘܬܐ ܓܘ ܙܪܘܥܬܐ ܕܐܪܥܐ ܒܣܒܒ ܒܨܘܪܘܬܐ ܕܬܦܪܝܬܐ ܕܐܟܪ̈ܐ. ܘܐܦ ܐܝܐ طبعا مهم ܝܠܗ ܐܢܐ نقاط، ܝܥܢܝ ܡܨܝܬܘܢ ܐܡܪܝܬܘܢ ܠܗ ܐܢܐ ܝܠܗ ܚܕܟܡܐ مشاكل مهمة ܕܗܘܝ ܠܢ ܓܘ ܕܙܪܘܥܬܐ ܓܘ ܐܘܚܕܢܘܬܐ ܕܥܝܪܩ ܓܘ ܚܕܟܡܐ ܫܘܦܢ̈ܐ. ܒܚܙܚ ܠܗ ܪܒܐ، خاصة ܐܢܐ ܫܘܦܢ̈ܐ، مثلا ܡܐܟ ܕܐܡܪܚ ܐܢܐ ܐܕܫ̈ܐ، ܚܛܐ ܘܣܥܪ̈ܐ ܘܪܙܐ ܘܟܠ ܚܕ ܫܘܦܐ حسب، ܡܐܟ ܕܐܡܪܚ، ܫܛܝܚܘܬܐ ܙܪܘܥܬܢܝܬܐ ܕܡܠܝܐ ܐܠ ܙܪܘܥܬܐ ܕܝܗ. وطبعا ܐܦ ܒܪܢܫܐ ܐܝܬܠܗ ܚܘܦܛܐ ܪܒܐ ܐܢܢܩܝܐ ܩܕ ܡܨܐ ܙܪܥ ܠܗ ܐܢܐ ܡܢܕܝܢ̈ܐ. مثلا ܐܝܬܠܢ ܕܐܗܐ ܕܩܠܐ ܠܐ ܡܨܚ ܙܪܥܚ ܠܗ ܓܘ، مثلا ܐܬܐ ܠܢ ܫܘܐܠܐ، ܕܩܠܐ ܠܐ ܡܨܐ ܒܪܢܫܐ ܙܪܥ ܠܗ ܓܘ مثلا ܦܢܝܬܐ ܕܦܪܚ. ܠܐ، ܒܠܟܐ ܕܐܡܪܚ ܓܘ ܦܢܝܬܐ ܛܘܪܝܬܐ ܠܐ ܡܨܚ ܙܪܥܚ. ܓܘ ܦܢܝܬܐ، ܓܢܝܬܐ ܕܡܬܛܘܪܝܬܐ، ܐܦ ܐܝ ܠܐ ܡܨܚ ܙܪܥܚ ܠܗ ܐܢܐ ܕܩܠܐ. ܒܣ ܓܘ ܕܫܝܬܐ ܪܓܠܝܐ، ܐܢܝ ܡܨܚ ܙܪܥܚ ܠܗ ܕܩܠܐ ܣܒܒ ܟܠ ܚܕ ܫܘܦܐ حسب ܡܐ ܐܕܫܐ ܕܐܢܐ ܙܪܘܥܬܐ ܕܦܝܫܝ ܙܪܝܥܐ ܘܠܚܝܡܐ حسب ܡܐܟ ܕܐܡܪܚ ܐܘܪ̈ܚܬܐ ܝܢ ܫܘܦܢ̈ܐ، ܐܪ̈ܥܬܐ ܙܪܘܥܬܢܝܐ ܓܘ ܐܘܚܕܢܘܬܐ ܕܥܝܪܩ. ܐܟܐ ܦܪܩܐ ܝܠܗ ܙܪܘܥܬܐ ܝܠܘܦ̈ܢ ܚܒܝܒ̈ܐ، ܘܗܪ ܗܕܟ ܐܝܬܠܢ ܬܪܒܝܬܐ ܕܚܝܘܐ. ܐܦ ܬܪܒܝܬܐ ܕܚܝܘܐ، طبعا ܒܪܢܫܐ ܡܢ ܥܬܝܩܘܬܐ ܣܢܝܩܐ ܝܠܗ ܐܠܗ ܕܡܪܒܝܬܐ ܕܚܝܘܬ̈ܐ، خاصة ܚܝܘܬ̈ܐ ܕܐܝܬܠܢ ܠܐܟܐ ܒܕܡ ܡܕܟܪܚ ܠܗ ܐܠܝܟܘܢ ܥܠܬܐ. ܐܟܐ ܐܝܬܠܢ ܬܪܒܝܬܐ ܕܚܝܘܬ̈ܐ ܓܘ ܐܘܚܕܢܘܬܐ ܕܥܝܪܩ، ܓܘ صفحة 21 ܝܠܘܦ̈ܢ، ܐܢ ܡܨܝܬܘܢ ܚܙܝܬܘܢ ܠܗ ܬܪܒܝܬܐ ܕܚܝܘܬ̈ܐ، ܐܟܐ ܐܝܬܠܢ ܣܒܒ ܥܠܬܐ ܬܪܒܝܬܐ ܕܚܝܘܬ̈ܐ ܓܘ ܐܘܚܕܢܘܬܐ ܕܥܝܪܩ. ܐܝܟ مثلا لازم ܗܘܐ ܠܢ ܐܚܢܝ ܫܛܝܚܘܬ̈ܐ ܕܐܪ̈ܥܬܐ ܪܒܐ ܦܪܝܐ ܘܪܘܝܚܐ ܩܕ ܡܨܐ ܒܪܢܫܐ ܡܦܚܠܬܐ ܕܡܪܒܐ ܐܢܐ ܚܝܘܬ̈ܐ ܘܡܨܐ ܝܥܢܝ ܬܟܠ ܐܠܝܗܝ، ܣܒܒ ܣܢܝܩܐ ܝܠܗ ܐܠ ܕܒܣܪܐ ܕܝܗܝ، ܘܐܦ ܐܠ ܕܓܠܕܐ ܕܝܗܝ ܘܥܡܪܐ ܕܝܗܝ، ܘܐܝܬܠܢ ܚܕܟܡܐ ܐܕܫ̈ܐ ܕܚܝܘܬ̈ܐ ܣܢܝܩܐ ܝܠܗ ܐܠ ܕمثلا ܒܝܥܐ ܕܝܗܝ، ܕܐܗܐ ܡܨܚ ܟܠܗ ܡܕܟܪܚ ܠܗ، ܘܐܦ ܠܦܪܐ ܕܝܗܝ. ܟܠ ܚܕ ܚܝܘܐ ܐܝܬܠܗ ܐܢܢܩܝܘܬܐ ܕܡܐ ܕܣܢܩ ܒܪܢܫܐ ܕܫܩܠ ܘܝܬܪܢ ܡܢܝܗܝ. ܗܪ ܗܕܟ ܝܠܘܦ̈ܢ ܚܒܝܒ̈ܐ، ܐܟܐ ܚܝܘܬ̈ܐ طبعا ܣܢܝܩܐ ܝܠܗ ܐܠ ܕܡܘܙܓܐ. ܐܦ ܡܘܙܓܐ ܗܝ ܡܬܥܒܬ ܐܠ ܕܡܐܟ ܕܐܡܪܚ ܡܪܒܝܬܐ ܕܐܢܐ ܚܝܘܬ̈ܐ، ܡܘܙܓܐ ܕܗܘܐ ܠܚܝܡܐ، ܡܐܟ ܕܐܡܪܚ ܦܪܝܘܬܐ ܕܡܝ̈ܐ ܐܦ ܐܝܐ ܣܢܝܩܬܐ ܝܠܗ، ܡܐܟ ܕܐܡܪܚ، ܐܝܬ ܚܕܟܡܐ ܫܘܦܢ̈ܐ ܠܐ ܡܨܝ ܒܪܢܫܐ ܡܪܒܐ ܠܗ ܐܢܐ ܚܝܘܬ̈ܐ ܡܐܟ ܫܘܦܢ̈ܐ ܡܥܪܒܝܐ ܕܐܘܚܕܢܘܬܐ ܕܥܝܪܩ. طبعا ܬܡܐ ܠܐ ܝܠܗ ܠܚܡܬܐ ܫܘܦܐ ܕܝܗܝ، ܡܘܙܓܐ ܗܝ ܡܐܬܪ ܪܒܐ، ܗܝ ܡܬܥܒܬ ܐܠ ܕܚܝܘܬܐ ܕܐܢܐ ܚܝܘܬ̈ܐ. ܐܟܐ ܦܠܓܝ ܬܪܒܝܬܐ ܕܚܝܘܬ̈ܐ ܠܡܢܝܢܐ ܡܢ ܣܗܡ̈ܐ. ܐܝܬܠܢ ܬܪܝ ܐܕܫ̈ܐ ܡܪܒܝܬܐ ܕܚܝܘܬ̈ܐ، ܚܝܘܐ ܕܒܣܪ ܣܡܘܩܐ ܐܝܬܠܢ، ܘܐܟܐ ܐܝܬܠܢ ܫܝܢܝܬ̈ܐ. ܟܬܒܚ ܠܗ ܐܠܝܟܘܢ ܝܠܘܦ̈ܢ. ܬܪܒܝܬܐ ܕܚܝܘܐ ܝܠܘܦ̈ܢ. ܐܡܪܢ ܐܝܬܠܗ ܬܪܝ ܐܕܫ̈ܐ، ܦܠܓܝ ܠܬܪܝܢ. ܚܕ ܚܝܘܐ ܒܣܪܐ ܣܡܘܩܐ. ܬܪܝ ܐܝܬܠܢ ܫܝܢܝܬ̈ܐ. ܐܟܐ ܐܝܬܠܢ ܚܝܘܐ ܕܒܣܪ ܣܡܘܩܐ، ܝܠܘܦ̈ܢ ܚܒܝܒ̈ܐ. ܐܟܐ ܐܡܪܝ ܛܠܝܟܘܢ، ܚܝܘܐ ܕܒܣܪ ܣܡܘܩܐ، ܐܝܐ ܬܪܒܝܬܐ ܕܚܝܘܬ̈ܐ ܦܠܓܐ ܠܚܝܘܐ ܕܒܣܪ ܣܡܘܩܐ، ܐܝܟ ܡܐ ܐܝܬܠܢ، ܐܝܟ ܐܝܬܠܢ ܐܝܟ ܓܘܡܠܐ، ܐܝܟ ܓܡܝܫܐ، ܐܝܟ ܬܘܪ̈ܝܬܐ، ܐܝܟ ܥܙ̈ܐ، ܐܝܟ ܥܘܢ̈ܐ، ܐܢܐ ܟܠܝܗܝ ܝܬܪܢ ܒܪܢܫܐ ܡܢܝܗܝ. ܡܢܕܝ ܩܕܡܝܐ ܒܣܪܐ ܕܝܗܝ، ܘܡܢܕܝ ܬܪܝ ܓܠܕܐ ܕܝܗܝ، ܦܪܘ ܕܝܗܝ، ܦܐ ܥܡܪܐ ܕܝܗܝ، ܐܢܐ ܟܠܗ ܣܢܝܩܐ ܝܠܗ ܐܠܗ، ܘܐܦ ܫܝܢܝܬ̈ܐ. ܡܢܕܝ ܩܕܡܝܐ ܝܠܗ ܬܘܪܣܝܐ ܕܚܝܘܬܐ ܕܒܪܢܫܐ، ܣܢܩ ܐܠ ܕܒܣܪܐ ܕܝܗܝ، ܘܡܢܕܝ ܐܚܪܢܐ الفائض طبعا ܝܠܗ مثلا ܡܐܟ ܦܪܐ ܕܝܗܝ، ܐܦ ܐܢܝ ܣܢܝܩܐ ܝܠܗ ܡܘܪܝ ܠܗ ܓܘ ܕܨܢܘܥܝܬ̈ܐ. ܝܥܢܝ ܗܡ ܡܪܒܝ ܠܗ ܐܢܐ ܚܝܘܬ̈ܐ ܐܠ ܕاقتصاد، ܚܝܘܬܐ ܬܘܪܣܝܐ ܕܒܪܢܫܐ، ܘܡܢܕܝ ܬܪܝ ܩܐ ܐܩܢܘܡܝܐ، ܩܐ ܡܦܠܚܬܐ ܕܓܠܕܐ ܘܥܡܪܐ ܕܝܗܝ ܘܡܐܟ ܕܐܡܪܚ ܐܝܬ ܠܗ ܐܢܢܩܝܘܬܐ ܠܚܝܘܬܐ ܕܒܪܢܫܐ حسب ܡܦܠܚܬܐ ܕܝܗܝ. ܚܝܘܬ ܒܣܪ ܣܡܘܩܐ ܝܠܘܦܢ ܚܒܝܒ̈ܐ، ܐܝܟ ܐܝܬܠܢ ܥܙ̈ܐ ܘܥܘܢ̈ܐ ܘܓܡܝܫ̈ܐ ܘܓܘܡܠ̈ܐ. ܡܪܝ ܛܠܘܟܘܢ ܐܝܟ ܥܙ̈ܐ ܘܥܘܢ̈ܐ ܘܓܡܝܫ̈ܐ ܘܓܘܡܠ̈ܐ. ܐܟܐ ܐܢܐ ܝܠܗ ܚܝܘܐ ܕܒܣܪ ܣܡܘܩܐ، ܐܝܟ ܕܡܪܝ ܛܠܘܟܘܢ، ܚܕܟܡܐ ܡܢܝܗܝ ܡܦܠܚܝ ܠܗܝ، ܡܪܒܝ ܠܗܝ ܒܣ ܩܐ ܚܠܝܐ ܕܝܗܝ، ܘܚܕܟܡܐ ܡܢ ܕܐܢܐ ܐܬܫܐ ܕحيوانات، ܚܝܘܬ̈ܐ ܗܝ ܡܦܠܚܝ ܠܗܝ ܒܣ ܓܘ ܦܠܛܐ ܕܒܣܪܐ ܕܝܗܝ ܘܡܙܒܢܬܝܗܝ، مثلا ܓܘ ܫܘܩܐ ܘܝܗܒ ܓܘ ܕمصنع ܘܥܒܕܝ ܠܗ معلبات ܟܠܝܗܝ. طبعا ܐܢܐ ܚܝܘܬ ܕܒܣܪ ܣܡܘܩܐ، ܐܢܐ ܐܬܫܐ ܕܡܪܝ ܛܠܘܟܘܢ ܕܚܝܘܬ̈ܐ ܘܐܦ ܫܝܢܬ̈ܐ، ܐܦ ܐܢܝ ܥܒܪܝ ܓܘ ܕمصنع، ܥܒܕܝ ܠܗ حسب، مثلا ܝܗܒܝ ܠܢ ܚܕܟܡܐ ܟܬܝܬ̈ܐ، مثلا صدرة ܕܝܗܝ، ܚܕܟܡܐ مثلا ܐܛܡܬܐ ܕܝܗܝ، ܚܕܟܡܐ مثلا، حسب ܐܢܝ ܡܐ ܕܡܦܠܚܝ ܠܗ ܥܒܕܝ ܠܗ. ܘܚܙܝ ܠܗ ܒܓܢܘܟܘܢ ܓܘ ܕأسواقات، ܓܘ ماركتات، ܐܝܓܗ ܕܝܘܝ ܡܦܠܚܝ ܠܗ، ܕܐܟܝ ܚܙܝܬܘܢ ܠܗ ܒܣܪܐ ܦܘܝܐ ܘأنواع ܡܢ ܕܝܗ. ܗܪ ܗܕܟ مثلا ܐܬܝܐ ܡܕܝܢܬܐ ܕܢܝܢܘܐ ܒܣܕܪܐ ܩܕܡܝܐ ܓܘ ܡܪܒܝܬܐ ܕܥܘܢ̈ܐ. ܐܢ ܐܬܐ ܠܘܟܘܢ ܫܘܐܠܐ، ܐܝܢܝ ܕܪܓܝܬܐ مثلا ܥܘܢ̈ܐ ܒܐܝܢܝ ܫܘܦܐ ܒܘܫ ܝܗܘܝ ܡܪܘܒܝ ܠܗ، ܕܐܡܪܝܬܘܢ ܡܕܝܢܬܐ ܕܢܝܢܘܐ. ܢܝܢܘܐ ܝܢ موصل، ܡܨܝܬܘܢ ܐܡܪܝܬܘܢ نفس ܡܢܕܝ ܝܠܗ. ܐܝܐ ܐܬܝܐ ܠܢ ܕܪܓܐ ܩܕܡܝܐ ܓܘ ܡܪܒܝܬܐ ܕܥܘܢ̈ܐ. ܘܗܪ ܗܕܟ ܐܝܬܠܘܟܘܢ ܗܘܦܪܟܝܐ ܕܣܠܝܡܢܝܐ، ܗܝ ܡܪܒܐ ܠܢ ܥܙ̈ܐ ܒܘܫ ܪܒܐ ܐܝܬܢܐ ܡܢ ܕܐܝܬ ܓܘ ܕܗܘܦܪܟܝܐ ܐܚܪܢܐ. ܘܗܪ ܗܕܟ ܐܝܬܠܢ ܓܘ ܕܗܘܟ ܘܐܪܒܝܠ ܐܦ ܐܢܝ ܡܪܒܝ ܥܙ̈ܐ، ܒܣ ܒܣܕܪܐ ܩܕܡܝܐ ܝܠܗ ܓܘ ܣܠܝܡܢܝܐ. ܐܬܚ ܥܘܢ̈ܐ ܐܦ ܐܝܐ ܡܪܝ ܛܠܘܟܘܢ ܓܘ موصل ܒܘܫ ܐܝܬ ܪܒܐ، بعدين ديالى وصلاح الدين، ܝܥܢܝ ܒܬܪ ܕܝܗ ܝܠܗ ديالى وصلاح الدين ܒܬܪ موصل. ܘܐܟܐ طبعا ܐܘܐ عدد ܝܠܗ ܟܬܝܒܐ ܠܘܟܘܢ 20 ܡܠܝܘܢ̈ܐ ܪܫܐ، ܐܢܐ ܙܘܕܐ ܡܢ 20 ܐܠܦ̈ܐ ܪܫܐ ܕܡܦܠܚܝ ܠܗ ܦܠܛܐ ܕܐܢܐ ܐܬܫ̈ܐ ܕܚܝܘܬ̈ܐ ܓܘ ܗܘܦܪܟܝܐ ܕܘܣܛ ܘܕܝܠܐ ܒܣܕܪܐ ܬܪܝܢܐ ܘܬܠܝܬܝܐ. ܘܚܪܬܐ ܐܝܬܠܢ ܠܐܟܐ ܡܪܒܝܬܐ ܕܝܗܝ ܘܝܬܪܢܬܐ ܡܢ ܒܣܪܐ ܕܝܗܝ. ܘܦܚܡܘܬܐ طبعا ܐܝܬܠܢ 23 ܓܘ ܡܐܐ، ܐܝ ܦܚܡܘܬܐ ܕܝܠܗ ܟܬܝܒܐ ܠܘܟܘܢ، ܓܘܡܠܐ ܓܠܝ ܒܗܘܦܪܟܝܐ ܕذي قار، ܦܚܡܘܬܐ 23 ܓܘ ܡܐܐ. ܓܘܡܠܐ ܓܘ ܗܘܦܪܟܝܐ ܕذي قار، ܐܝܟ فراغ، 23 ܓܘ ܡܐܐ ܡܢ ܟܘܢܫܐ ܕܗܘܦܪܟܝܐ ܐܚܪܢܐ. ܓܘܡܠܐ طبعا ܠܝܬ ܝܢܐ ܓܘ ܕܓܪܒܝܐ ܕعراق، ܝܥܢܝ ܓܘ إقليم ܕكردستان ܪܒܐ ܚܙܚ ܒܨܘܪ̈ܐ ܘܚܫܒܢ ܗܪ ܠܝܬ ܓܘܡܠܐ. ܒܣ ܓܘ ذي قار ܒܢ درجة ܩܕܡܝܬܐ ܝܠܗ ܡܪܒܝܐ ܓܘܡܠܐ ܘ23 ܓܘ ܡܐܐ، ܝܐ ܐܡܐ ܒܬ ܗܘܝ ܠܘܟܘܢ ܦܚܡܘܬܐ، ܝܐ ܐܡܐ ܒܬ ܗܘܝ ܠܘܟܘܢ، ܡܐܟ ܕܐܡܪܚ، ܡܕܝܢܬܐ، ܐܝܢܝ ܒܘܫ ܪܒܐ ܕܓܘ ܕܝܗ. ܐܟܐ ܐܝܬܠܢ ܫܝܢܝܬܐ، ܝܕܥܝܬܘܢ ܫܝܢܝܬܐ ܡܐ ܝܠܗ معنى ܕܝܗ، ܝܥܢܝ معنى ܕܝܗ ܝܠܗ دواجن. ܝܥܢܝ ܟܠ ܚܕ ܐܬܫܐ ܕܐܝܬܠܗ ܦܪ̈ܐ. ܝܥܢܝ ܡܐܟ ܟܬܝ̈ܐ، ܡܐܟ ܕܝܟ̈ܐ، ܡܐܟ ܒܛ̈ܐ، ܘܙ̈ܐ، ܐܢܐ ܟܠܝܗܝ ܝܠܗ ܡܢ ܐܬܫܐ ܕܫܝܢܝܬܐ. ܘܐܟܐ ܡܨܝܬܘܢ ܐܡܪܝܬܘܢ ܫܝܢܝܬܐ ܐܝܬܠܢ ܬܪܝ ܚܩܠ̈ܐ ܐܝܬܠܗ ܫܝܢܝܬܐ، ܚܕ ܡܢܗ ܕܝܗ ܝܠܗ ܚܩܠܐ ܕܫܝܢܝܬܐ ܕܒܣܪܐ ܘܚܩܠܐ ܕܫܝܢܝܬܐ ܕܒܝܥܐ. ܝܥܢܝ ܚܕܟܡܐ ܡܢܝܗܝ ܡܪܒܝ ܠܗ ܩܡ ܕܐܢܐ ܐܡܪܝ ܛܠܘܟܘܢ ܬܐ ܒܣܪܐ ܕܝܗܝ، ܘܚܕܟܡܐ ܡܢܝܗܝ ܡܪܒܝ ܠܗ ܒܣ ܩܐ ܫܩܠܝ ܒܝܥܐ ܕܝܗܝ. ܝܥܢܝ خاص ܝܗܒܐ ܠܗ ܐܢܐ ܫܘܦܢ̈ܐ. ܘطبعا ܒܥܝܐ ܠܗ ܚܕ ܫܘܦܐ ܡܬܓܒܪܬܐ ܘܗܘܐ ܠܢ مثلا ܚܕ، ܡܐܟ ܕܐܡܪܚ، دكتور بيطري ܩܕ ܐܘܐ ܗܘܐ ܝܨܝܦܘܬܐ ܒܕܐܢܐ ܐܬܫܐ ܕܚܝܘܬ̈ܐ، ܣܒܒ ܣܢܝܩܐ ܝܠܗ ܐܢܐ ܚܝܘܬ̈ܐ ܠܕܗܘ ܡܢܕܝ. ܘܓܘ ܕعراق ܝܕܥܝܬܘܢ ܝܠܘܦܢ ܚܒܝܒ̈ܐ، ܐܟܐ ܡܨܚ ܐܡܪܚ، ܝܥܢܝ، ܩܝܡܝ ܒܬ ܡܐܟ ܕܐܡܪܚ ܒܬ ܡܪܒܝܬܐ ܕܐܢܐ ܬܪܝ ܐܬܫ̈ܐ ܕܚܝܘܬ̈ܐ، ܣܒܒ ܣܢܝܩܐ ܝܠܗ ܐܠܝܗܝ ܠܬܘܪܣܝܐ ܕܝܗܝ ܘفائض. طبعا ܪܒܐ ܐܬܝ ܠܢ ܡܢ ܒܪܝܐ ܕܐܬܪܐ ܐܢܐ ܐܬܫ̈ܐ ܕܒܣܪܐ ܘܫܝܢܝܬܐ، ܟܐ ܚܙܝܬܘܢ، ܝܥܢܝ ܠܐ ܝܠܗ ܟܠܗ ܐܢ ܕعراق، ܪܒܐ ܓܗ̈ܐ ܐܬܐ ܠܢ مستورد ܡܢ ܒܪܝܐ ܕܐܬܪܐ، ܘܐܦ ܐܢܝ ܗܪ ܗܕܟ ܡܨܚ ܐܡܪܚ ܝܠܗ ܩܐ ܬܘܪܣܝܐ ܕܒܪܢܫܐ ܣܢܝܩܐ ܝܠܗ ܐܠܝܗܝ.